ଏହି କାର୍ଯ୍ୟକ୍ରମରେ ପ୍ରସାରିତ ବ୍ୟଙ୍ଗ ଓ ବିଦ୍ରୂପ କେବଳ ମନୋରଞ୍ଜନ ଭିତ୍ତିକ ଅଟେ। କାହାର ଚାରିତ୍ରିକ ସ୍ଖଳନ କରିବା କିମ୍ବା କୌଣସି ବ୍ୟକ୍ତିଙ୍କ ହୃଦୟକୁ ଆଘାତ ଦେବା ଆମର ଉଦ୍ଦେଶ୍ୟ ନୁହେଁ। ଯଦି ଏହା ସହିତ କାହାର ସାମଞ୍ଜସ୍ୟ ଥାଏ ତାହେଲେ ଦୟାକରି କ୍ଷମା କରିଦେବେ। हाँ हेलो। हाँ सांगा कोडी अछु? हाँ मु एठी अछि। मरिगलु ना कण? आ चिंटू कोडी अछि? हाँ सी मो सांगे रे अछि। बिकी कुआडा गला? हो चला ताऊ नै कि जिबा। हाँ हो ठीक अछि। हाँ हाँ ताकू नै कि जिबा। हाँ हाँ ठीक अछि हो। बिकी बिकी अरे कुआडे गलु? अरे हाँ हाँ जाऊदी रह माने रखे देबेनी मते कोनडा भूली गेली। हाँ अरे देखिलु एई रास्ता पर लागुची। अरे बिकी तू कोन लुंगी पिंदी की आसु? अरे नाई रे ए जंगल देखुछु मते डर रे जदी एक दु दुई हे जाय ताले लुंगीडा पिंदिले सुविधा हबो ना। ओहो तू एमती रास्ता जानी छु ना हमको भुआ बनौछु? अरे एपटे गले बा भलो रास्ता पड़ी। अरे रो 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 ए जागा भागा मु जीबी मते देखिले भारी डर लागे। अरे डरछु कोन रे हम कोन त सब छाडी जाउछु रे। अरे किछि होबनी डरछु कोन भाई? चलो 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 चलो। अरे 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 देखिलु एटी कोन ओटे देखा जाउ। आसिले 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 जिबा देखि आसिले। हिडिंबा कहीं किए तो कोडी नाहंती। हाँ तो काई किए कोडी देखा जाउ ना। आ पाटी कोडु सुबिला? तळु को देख काई किए तो कोडी नाही। हाँ तो हिडिंबा अरे ए मूर्ख लुंगी टेक लुंगी ए बाबा तो मु कोन कोडी जागा मिलले लुंगी तळु आसुला। हिडिंबा अरे मु कोन मो निजो खुशी रे आछी। अरे मते उठाओ उठाले तो कहबी। हाँ उठो ए मूर्ख ऊपर को अनायो नाही मो ऊपर चढ़ी गला एते बड़ दलिदर जे भितरे किछि भी पिंदी नाही। हे बाबा किछि देखि नाती तो? नाइ मो बाबा कथा कोन की आज मोर धुआ पाइथिला तो सेथि पे धोई देइची आ एमान देखु नांदी मते केमिति भिडी नै चली आसिले कोन या बोले भितरे किछि पिंदिबोनी। ए छाड़ बाबा शुक्ला तो दर्शन कर दलो। हाँ नाइ मो बाबा ता कहिबार कथा कोन की जा हबार कथा तो हेई गलानी आ कथा को धरी बसिले कोन चलिबो। अच्छा बाबा हमो तो जंगल विषय किछि जाना नाही हमें कोन जानि त दिए कहिबो? सुनो ये जंगल विषय रे गोटे कहानी अछि। कहानी हाँ कहानी कहानी सुनी बटी काडो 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 500 टका काडो ताहाले कहानी विषय रे सब कहबी। अरे ए बाबा मो पाखर तो किछि हेले नाही। अरे ए तमन पाखर किछि अछि की मंटू? ना मु बाटर तेल पकई देली। मते कोन अनजु लुंगी देखि जानि पानु की? मते कोन देखु मु तो पूरा खाड़ा।
ଆରେ 300 ଟଙ୍କା ନହେଲେ ଦିଅ, ଏ ବାବା ପଇସା ନାହିଁ ବୋଲି ତ କହୁଛି। ନହେଲେ ପେଟିଏମ୍ କର, ତାହେଲେ କାହାଣୀଟି କହିବି। ଆରେ ବାବା ପଇସା ନାହିଁ ବୋଲି ତ କହିଲୁ, ତମର ଯଦି କହିବାର ଅଛି କୁହ, ନହେଲେ ତ ଯାଅ। ଏ ବାବା ନେ ମୋ ପାଖେ 10 ଟଙ୍କା ଅଛି। 10 ଟଙ୍କା ହଉ। ସେ କାହାଣୀଟା ସେମିତି କିଛି ଖାସ୍ ନୁହେଁ ମ। ବୁଝିଲ, ଏ ବାବା ଆମକୁ ଟୋପି ପକଉଛି। ମୂର୍ଖ, ବାବା ହିଡିମ୍ବା କାହାକୁ କେବେ ମିଛଟାରେ କୁହେନି। ହିଡିମ୍ବା। ଏ ବାବା ବୁଲେଇ ବଙ୍କେଇ ନ କହିକି ସିଧା ସିଧା କହୁନ। ତାହେଲେ ଶୁଣ, ଏପଟେ ଯଦି ଯାଅ ତାହେଲେ ସାୟାର ଛାୟା ଦେଖିବ। ଛାୟା? ହଁ ସାୟା, ହିଡିମ୍ବା। ଆରେ ବାବା ଶୁଣ, ଚାଲି ଯାଉଛ କୁଆଡେ? ଏ ବିଷୟରେ ତ ଆମକୁ କିଛି କୁହ। କଣ ପାଖରେ କାଣି କଉଡ଼ିବେ ନାହିଁ, ଚାଲି ଆସିଲେ କାହାଣୀ ଶୁଣିବାକୁ। ଏ ବାବା ନିଅ ଆଉ 10 ଟଙ୍କା, ଏଥର ତ କୁହ। ହଉ ଶୁଣ ସମସ୍ତେ, ଏଥର ଆଖି ବନ୍ଦ କର, ମୁଁ କହୁଛି। ଆରେ ବାବା ହିଡିମା କୁଆଡେ ଗଲେ? ବାବା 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 ମୁଁ କହୁଥିଲି ନା, ଏ ବାବା ଆମକୁ ଟୋପି ପକଉଛି। ଶୁଣ ଶୁଣ, ଏ ବାବା କହୁଥିଲା ଏପଟେ ଗଲେ ସେ ଛାୟାର ଛାୟା ମିଳିବ। ଆମେ ଏପଟେ ଯିବାନି, ଆମେ ଏପଟେ ଯିବା। ଏପଟେ ଗଲେ ସେ ଛାୟାର ବ୍ଲାଉଜ ମିଳିବ। ଚାଲ ଚାଲ। ହେ ଶୁଣ, ସେ ବାବା କହିଛି ମାନେ ଏ ଜଙ୍ଗଲ ସହ ଛାୟାର କିଛି ସମ୍ପର୍କ ଥିବ। ଏ ଦେଖ ଦେଖ, ଏଟା ଗୋଟେ କଣ ଟାଙ୍ଗିଲା ପରି ଦେଖା ହଉଛି। ଛାୟା, ମୁଁ କହୁନଥିଲି ଏପଟେ ଗଲେ ଛାୟା ପଡ଼ିବ, ସେପଟେ ଦେଖ ବ୍ଲାଉଜ ଝୁଲୁଥିବ। ବୁଝିଲେ ମଣ୍ଟୁ, କିଛି ନା କିଛି ତ ଗୋଟେ ଗଡ଼ବଡ଼ ଅଛି। ହଁ ରେ, ମତେ ହିଁ ସେୟା ହିଁ ଲାଗୁଛି, କିଛି ତ ଗୋଟେ ଅଛି। ତମେ ଦିଟା ତ ଯେମିତି ସିଆଇଡି ଅଫିସର, ସବୁ ତାଡ଼ି ପକେଇବ। ଆଉ ରହିଲା କଣ, ଚାଲ ଆଗକୁ ଯିବା। କିନ୍ତୁ ଦେଖ ସେଠି ପୁଣି ଗୋଟେ କଣ ଗୋଟେ ଦେଖା ହଉଛି। ବ୍ଲାଉଜ? ବ୍ଲାଉଜ? ତୁ କେମିତି ଜାଣିଲୁ? କିରେ ବାହା ହେଇନି ବୋଲି କଣ ବରଯାତ୍ରୀ ଯାଇନୁ? ଆଗକୁ ଚାଲ, ଆହୁରି କଣ କଣ ଦେଖିବୁ। ହେ ଶୁଣ ଶୁଣ ଶୁଣ, ମତେ ଲାଗୁଛି ସେ ବାବା ଠିକ କଥା କହୁଥିଲା। ଏଇ ଜଙ୍ଗଲ ଭିତରେ ଗୋଟେ ସାୟାର ଭୂତ ବୁଲୁଛି। ଭୂତ? ହଁ ଭୂତ। ଚାଲ ରେ ଚାଲ, ପଳେଇବା ଚାଲ। ଆରେ ଡରୁଛୁ କଣ? ତୋ ତ ବାକି ଜିନିଷ ଦେଖିବାରେ ଭାରି ଇଣ୍ଟରେଷ୍ଟ ନା। ଚାଲ ଦେଖୁ, ଚାଲ ଚାଲ। ଏ ଭାଇ ମାନେ, ମୋର ଆଉ କିଛି ଦେଖିବାର ନାହିଁ। ଚାଲ ଚାଲ, ପଳେଇବା ଚାଲ। ଏ ରୁ ରୁ ରୁ, ଦେଖିଲ ସେଠି ଗୋଟେ କିଏ ବସିଲା ପରି ଦେଖା ହଉଛି। ଚାଲ ତା ପାଖକୁ ଯିବା। ମୁଁ ହେଲି ଏ ଜଙ୍ଗଲ ରାଣୀ ଛାୟା, ମୋର ଆଡ୍ରେସ କୋଇ ନେଇ ପାୟା। ବୁଝିଲୁ ରାଜୁ, ଏ ଶଳାଟି ଏଠି ଯାତ୍ରା ଚଲେଇଛି। ସାୟା ସାୟା ବୋଲି କହିକି ବିକି ଲୁଙ୍ଗିରେ ଏକ କରିଦେଲାଣି। ଓ, ତୁ ତାହେଲେ ସେଇ ଛାୟା? ତୁ ତାହେଲେ ଆମକୁ ଭୁଆଁ ବୋଲଉଛୁ ନା? ସେଠି ଗୋଟେ ଗଛରେ ଛାୟା ବ୍ଲାଉଜ ଟାଙ୍ଗି ଗୋଟେ ଯାତ୍ରା ଚଲେଇଛି। ଓ ସେଇ କଥା। ସେ ବାବା ପରା ମତେ ଆସି ହୁକ ପକଉଥିଲା, ସେ ବାଡି ପରା ମୋ ଛାୟା ବ୍ଲାଉଜ ନେଇ କୁଆଡେ ପଳେଇଛି। ଯାହା ଲାଗୁଛି ସେ ବାବା ପ୍ରବଳ ନାଳୁଆ ଅଛି। ସେ ପ୍ରଡକ୍ଟ ଦେଖି ଜାଣିପାରୁନି ଅସଲି ନା ନକଲି। କିରେ ସେ ତ ଜଙ୍ଗଲରେ ବୁଲିଲା, ବାହାର ଦୁନିଆକୁ ଗଲେ ସିନା ସେ ଜାଣିବ। ଆରେ ଆକୁ ଦେଖୁନୁ, ଇଏ କି ଛାୟାର ବାକି ଜିନିଷ ଦେଖି ଲୁଚ୍ଛନ ହେଇ ପଡୁଥିଲା। ଦେଖେ ଦେଖେ। କିରେ ମୁଁ କଣ ଜାଣିଥିଲି ଇଏ ଟୁ ନୂଆର ପ୍ରଡକ୍ଟ ବାହାରିବ ବୋଲି? ହେଇଟି ବା। ଏ ତମେ ମତେ ଟିକେ ସାଙ୍ଗରେ ନବ, ମୁଁ ଫାଙ୍କା ଅଛି। ହେ ମା, ତୁ ଫାଙ୍କା ଥା କି ଏଙ୍ଗେଜ ଥା, ଆମ ପିଛା ଛାଡ଼ିଦେ। ରହ ସେ ବାବାକୁ ପଠେଇ ଦଉଛି। ଚାଲ ରେ, ଏ ବାବା କଥା ଶୁଣି ମଣିଷ ଗୋଟେ ଅସୁବିଧାରେ ପଡ଼ିଲା। ଚାଲ ଆଗକୁ କ'ଣ ଅଛି ଦେଖିବା। ଚାଲ ଚାଲ।